ທາຍສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ ບໍ່ວ່າຈະເປັນທາງໃກ້ທາງໄກ ລາວໄທ ແລະກະຕ່າງປະເທດນຳເດີພີ່ນ້ອງເນາະ. ມື້ນີ້ກະເປັນມື້ວັນທີ 5 ພຶດສະພາ 2568 ເນາະພີ່ນ້ອງເນາະ ກະຄືເປັນມື້ວັນລອຍກະທົງນັ້ນເອງພີ່ນ້ອງເນາະ ຂອງປະເທດໄທເນາະພີ່ນ້ອງເນາະ. ເພິ່ນກະຈະຈັດງານລອຍກະທົງຊ່ວງເດືອນ 11 ທຸກປີພີ່ນ້ອງເນາະ ຂອງປະເທດໄທເນາະ. ຕອນນີ້ບ່າວລົດກະຢູ່ທີ່ວັດລາງບົວພີ່ນ້ອງເນາະ ກະຄືໜ້າວັດລາງບົວນັ້ນເອງເນາະພີ່ນ້ອງເນາະ ປະເທດໄທພີ່ນ້ອງ. ກະປີນີ້ກະຄຶກຄັກຄືເກົ່າພີ່ນ້ອງເນາະ ແຕ່ວ່າບໍ່ມີສຽງເພງພີ່ນ້ອງເນາະ ມີແຕ່ສຽງປະກາດ ຮາໂຫຼ ຮາໂຫຼ ແຄ່ນັ້ນເອງເນາະ ເພາະວ່າ ຊຶ່ງທຸກຄົນເຂົ້າໃຈດີເນາະ. ຂະໜົມກະມີແຕ່ແນວເປັນຕາແຊບເນາະພີ່ນ້ອງເນາະ. ເບິ່ງຕິລະພີ່ນ້ອງ ປ້າ ເປັນຕາແຊບອີ່ຫຼີພີ່ນ້ອງ. ຂະໜົມຄົກບໍ່ພີ່ນ້ອງ ອັນນີ້ເຂົາເອີ້ນ. ສ່ວນຂະໜົມອັນນີ້ເພິ່ນເອີ້ນວ່າຂະໜົມອີ່ຫຍັງພີ່ນ້ອງເນາະ ຜູ້ໃດຮູ້ກະຄອມເມັນບອກບ່າວລົດເດີພີ່ນ້ອງເນາະ. ກິນປະຈຳ ແຕ່ວ່າກະບໍ່ຮູ້ວ່າມັນເປັນຂະໜົມອີ່ຫຍັງເນາະ. ມັນຕ້ອງມີຊື່ລະ ຂະໜົມແບບນີ້ພີ່ນ້ອງເນາະ. ຄັນບ່າວລົດກະສ່ວນມາກກະຈະເອີ້ນງ່າຍໆ ຄືຂະໜົມປັງມີໄສ້ເນາະ ປະມານນັ້ນພີ່ນ້ອງເນາະ. ເປັນແຜ່ນແບບນີ້ພີ່ນ້ອງເນາະ ແລ້ວກະຈະມີໄສ້. ບ່າວລົດກະຊື້ຂະໜົມໄປໄວ້ກິນພີ່ນ້ອງເນາະ ເພາະວ່າສ່ວນມາກນີ້ເວລາເຮົາມາເດີນງານທ່ຽວງານເນາະ ຈະບໍ່ຄ່ອຍຊື້ຂອງກິນກັນເນາະ ເພາະວ່າຍ່າງເພີນເນາະພີ່ນ້ອງ. ກະຄືອີກຢ່າງກະຄືບໍ່ຮູ້ວ່າຊິຊື້ອີ່ຫຍັງກິນຫັ້ນນະພີ່ນ້ອງເນາະ ມັນຫຼາຍໂພດເນາະ. ພໍໄປຮອດບ້ານກະຫິວປະມານນັ້ນພີ່ນ້ອງເນາະ ກະເລີຍມື້ນີ້ຕັດສິນໃຈຊື້ໄວ້ກ່ອນພີ່ນ້ອງເນາະ. ຫິວບໍ່ຫິວກະຊື້ໄປໄວ້ກ່ອນເນາະ. ຄົນໄທໃຈດີ ອານິສົງກໍຈະເກີດກັບຕົວເຮົາເອງ ທີ່ເຮົາມາໃຫ້ຄວາມຮ່ວມມືພີ່ນ້ອງ ຢ່າງມີບັນຫາບາງຄັ້ງທີ່ພູດຈາໄມ່ເພາະ ເຮົາກໍຕ້ອງໃຫ້ອະໄພ. ຫຼັງຈາກນັ້ນເຮົາກະພາທຸກຄົນແວ່ຊື້ຂະໜົມຈີນພີ່ນ້ອງເນາະ ຫຼືວ່າເຂົ້າປຸ້ນນັ້ນເອງພີ່ນ້ອງເນາະ. ຫຼັງຈາກຊື້ເຂົ້າປຸ້ນແລ້ວ ເຮົາກະພາທຸກຄົນມາຊື້ລູກຊີ້ນຕໍ່ພີ່ນ້ອງເນາະ ລູກຊີ້ນຍ່າງພີ່ນ້ອງເນາະ. ນີ້ກະປະມານນີ້ເລີຍພີ່ນ້ອງເນາະ. ບ່າວລົດກະເອົາຄລິບສັ້ນໆມາຝາກພີ່ຝາກນ້ອງເບິດສູ່ຜູ້ສູ່ຄົນເນາະ. ຜູ້ໃດໄປລອຍກະທົງທາງໃດແດ່ເນາະພີ່ນ້ອງເນາະ ກະມາເລົ່າສູ່ບ່າວລົດຟັງແດ່ເດີພີ່ນ້ອງເນາະ ເປັນແນວໃດທາງນັ້ນເນາະ ທາງໃດເປັນຈັ່ງໃດ ຄຶກຄັກແນວໃດບໍ່ເນາະ. ກະມາຮອດນີ້ບ່າວລົດກະຈະຂໍຈົບຄລິບລົງພຽງສ່ຳນີ້ພີ່ນ້ອງເນາະ. ພໍ້ກັນໃໝ່ຄລິບຕໍ່ໄປພີ່ນ້ອງ. ຖ້າຊອບຄລິບນີ້ກະຢ່າລືມພີ່ນ້ອງ ຝາກກົດໄລກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວລົດແດ່ເດີພີ່ນ້ອງເນາະ. ພໍ້ກັນໃໝ່ຄລິບຕໍ່ໄປພີ່ນ້ອງ.